ଚିନ୍ତା ତା ଚିତା ଚିତା ଚିନ୍ତା ତା ତା। ଚିନ୍ତା ତା ଚିତା ଚିତା ଚିନ୍ତା ତା ତା। ହଇ ଗୋ! ହଁ। ଏ ବୁଆ, ହଁ କରୁଛି ଯେ, ଶୁନ ତ ଗୋ। କୁହ ତ। କହେମି କେଁ? କହୁନ। ଏ ମା ଗୋ, ଆଜିର କାଁ ରୋମାଣ୍ଟିକ ନାଇଁ ଦିଶୁଛ ବୁଆ। ହେ ଗୋ, ଏ ସୁନ୍ଦରୀ ଜନ। ହଁ। ତମକେ ଲାଗୁଛେ ମନ। ହେ ଗୋ! ଗୁମାନୀ ରେ ଗୁମାନୀ, ଗୁମାନ କରୁଛ କେତେ। ଲାଜ କରି ଚମ୍ପା ବରନି, କହନି ଦେଇ ଯା ମତେ। ଗିଣକି ଖିଚା ରେ ଖିଚା, ଗିଣକି ଖିଚା। ଗୁମାନୀ ରେ ଗୁମାନୀ, ଗୁମାନ କରୁଛ କେତେ। ଲାଜ କରି ସରମି ଲତା ମହକି ଯାଉଛ କେତେ। ଗିନା ତାକ୍ତି ଗିନା ତାକ୍ତି ଗିନା। ବୁଆ ଗୋ, ତାକ୍ତି ଗିନା ବେଲେ ଖପ୍ ବେଲେ ଖାପି ହେଇ ଯାଉଛେ ନା ବାପା। ହଇ ଗୋ। ଯେ ଶୁନ ତ ଗୋ। କୁହ ତ। ଆମର ଗୁରୁ କେ ବେଲେ ନାଇଁ ବୁଝି ପାରି। ନାଇଁ, ନାଇଁ, ଆମେ କିଛି ବୁଝି ପାରିଲୁନି। ଆମର ଗୁରୁ କେ ବେଲେ ଯେ ନାଇଁ ବୁଝି ପାରି କେନ? ନାଇଁ ମ। ଆମର ଗୁରୁ କେ ତେଙ୍ଗେ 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 କଲେ କେଁ? କେ ଜାଣେ? ଛାଡ଼। ଧର ହୋ। ଶୁଣ ହୋ। କୁହ ହୋ। ଯେ ଶୁନ ତ ଗୋ। କୁହ ତ। ଯେ କାଁ ହେଲା ଗୋ? ଯେ ତମର ଫୋନ ନମ୍ବର ଟିକେ ଦେବା କେଁ ଗୋ? କିଏ ରେ? ଭକୁଆ ହେବାଟେ ଧାତ ଧାତ କରି ବସି। ଆମର୍ MG YouTube channel ବାଲା ତ ମକେ ଚନା ଗୁଟେ ଦେଲା ଯେ ମୁଇଁ ପାଡ଼ି ଦେଲି। ସେ ଧାତ ଧାତ ବୋଲି ଖେଦି ବୁଲୁଛେ। ବଡ଼ ଭକୁଆ। ଯେ ଶୁନ ତ ଗୋ। ମର୍ଟା ନେବ କେଁ ଗୋ? କାଣା? ଗୁଡ଼ାଖୁ। ଇମା। ଯେ ଶୁନ ତ ଗୋ, ହେ ଗୋ, ଏ ଧନ, ତମକେ କରୁଛେ ମନ। ସତେ କାଏଁ? ଇଟା ଗୁଟେ କାଁଟା କୁଡ଼କୁଡ଼ି ଆସଲା ନା ଦେଖୁଛ। ଉକେନ୍ ମୁଡ଼ା। ଦେଖନୁ, ପଛଆଡ଼େ ଅଛି ଆରୁ କୁତୁ କୁତୁ କୁତୁ। କୁତୁ କୁତୁ କୁତୁ। କେନ୍ତା କରି ଗୁଟେ ପଟାସି ବୋଲଛେଁ ଯେ ଡିଷ୍ଟର୍ବ କରୁଛେ। ଯେ ଶୁନ ତ ଗୋ। କୁହ ଗୋ। ହଇ ଗୋ ଧନ। ହଁ। ତମକେ କରିଛେ ମନ। ସତେ କାଏଁ? ଦେବ କେ ମତେ ବିଡ଼ିଆ ପାନ? ନାଇଁ, ନାଇଁ। ନାଇଁ ଦିଅ? ହଏ। ସତେ କେଁ? I love you. I love you. ଏ ତୋର୍ ବୁଆ ବି ବୋଲସି ଭକୁଆ। 25 ବର୍ଷ ହେଲା କେବେ I love you ବୋଲୁଛେ, ସେ ତୋର୍ ବୁଆ ବି ବୋଲୁଛେ ଭକୁଆ। ଯେ ଶୁନ ତ ଗୋ। ହଁ। କହେମି କେଁ? କୁହ ଗୋ। ହଇ ଗୋ। ଇ ଲାଲ ଶାଢ଼ୀ ପିନ୍ଧି ଆଇବୁ ବେଲେ ମୋର୍ ଦିଲ୍ ଗର୍ଜି ଯିବା। ଇ ଧୋବ୍ ଶାଢ଼ୀ ପିନ୍ଧି ଆଇବୁ ବେଲେ ମୋର୍ ଛାତି ଫାଟି ଯିବା। ଛାତି ଫାଟି ଯିବା ବେଲେ ଆର୍ ଖଣେ କୁଡ଼କୁଡ଼ି ହଉଛୁ। ଧର୍ ତୋର୍ ମୁଡ଼କି ଛିଗଲା। ଆବେ ଯା। ଇ କରି ଆଇଛେ ଦେଖନୁ। ବଡ଼ ଭକୁଆ। ଯେ ଶୁନ ତ ଗୋ। ହଁ। ହଏ ଗୋ। କୁହ ଗୋ। ମୋର୍ ଚ୍ୟାନେଲ ଅଛେ ଗୋ। କାଁ ଚ୍ୟାନେଲ ଗୋ? ୟୁଟ୍ୟୁବର ଚ୍ୟାନେଲ। ହଁ। ଏକରେ ହଉଛେ, ମୋର୍ ଚ୍ୟାନେଲ ହଉଛେ ନରେଶ ବ୍ଲଗ ୟୁଟ୍ୟୁବ ଚ୍ୟାନେଲ। ଆମର୍ ଇ ଚ୍ୟାନେଲକେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ। ଏ ବୁଆ, ଏବେ ବଢ଼େଇ ଦଉଛନ୍ ନା ଦେଖୁଛ। ହେନ୍ତା ଶୁନିକରି ମୋର୍ ମେଛା ବି ଖାପେ ଘିଟି ଗଲା ନା ଯେ ଚଲବା ବଲ ତ। ଆମର୍ ଇ ଯମୁନାପାଲ ନାଟକ ଗଦଗଦି ଆସବା ନା। ହଇ ଗୋ! ଇ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଇ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? କିଏ ଘିନି ଦେଲା ରେ? କିଏ ଘିନି ଦେଲା ମା? କିଏ ଘିନି ଦେଲା ବୁଆ? Oh no! Oh no! ଦାଦା। କାଁ ବେଲୁ? ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଲାଲ ଲାଲ ଲିପଷ୍ଟିକ ତୋର ବୁଆ ଘିନି ଦେଲା ରେ ହେ। ଲାଲ ଲାଲ ଲିପଷ୍ଟିକ ତୋର ବୁଆ ଘିନି ଦେଲା ରେ। ୱେଟିଂ ଟିକଲ ସେ କାର ସାଙ୍ଗେ ପାଲା ରେ, କାର ସାଙ୍ଗେ ପାଲା ରେ ହେ, କାର ସାଙ୍ଗେ ନିଲା ରେ, କାର ସାଙ୍ଗେ ପାଲା ରେ ହେ, କାର ସାଙ୍ଗେ ନିଲା ରେ। ଦୁଇ ଜଣକେ ଧରି କରି ତୁଇ ଭାଇ ପଲା ରେ ହେ। ଲାଲ ଲାଲ ଲିପଷ୍ଟିକ ତୋର ବୁଆ ଘିନି ଦେଲା ରେ ହେ। ବୁଟି ପାରସି କେ ମକେ? ଚୁପ୍! ମତେ ବୁଟି ବୋଲସି। କାଁ ବେଲୁ ରେ ଢୋଲ ଢୋଲ? ତୋର ବୁଆ ଘିନି ଦେଲା। ଚୁପ୍! ତୋର ବୁଆ ଘିନି ଦେଲା ବୋଲସି। ତୋର ବୁଆ ଆର୍ ମୋର୍ ବୁଆ ତ ଗୁଟେ ନାରେ ଭକୁଆ। ନାଇଁ ସେ। କେନ୍ତା କରି? ତୁଇ ସାନଲିଟା ଆରୁ। Oh no! ଆଚ୍ଛା, ମୁଇଁ ସାନଲିଟା ହୋ, ତୁଇ ବଡ଼ଲିଟା, ମା ସୁନି ଦୁଇଟା, ଆମ ବୁଆ କରକରା ତ ଗୁଟେ ନାରେ ଭକୁଆ। ମେସି ମା କେ ମଶା ବାପ। ଚେର ପିଲା ପରା କାପ କାପ। ତୁଇ ଦାଦା ଭୁଇଁ କେ ଥା। କାନ ଗୁଆ ଖା। ନାଇଁ, ନାଇଁ, ତୁଇ ବୁଝା ନା। ତୁଇ ବୁଝା ନା ହୋ। ଡିଷ୍ଟର୍ବ କରସି ଆଡ଼େ ବୁଆ। ହଏ ଗୋ। ହଁ। ଆମ କଥା ବୁଝିବ ନା ନାଇଁ? କଣ ବୁଝିବୁ କି? କଣ ବୁଝିବ? ଭାଇ। ଦାଦା। ତାହେଲେ ତ ଏମାନେ ହଏ ଗୋ। मिले हो तुम हमको हो। बड़ी नसीबों से। चुराया है मैंने किस्मत को लकीरों से। It is my control yourself, Junagarh ସୁନାରୀ ସେକୁଆ ଭଜିଆ ଖା। ଇଟା ଗୁଟେ କିଏ ଚାପିଛେ ମୋକେ? କିଏ ଚାପିଛେ କହ? ଏ! ଏ! ଏ ବାଗୋ। ଏ! Oh no! Oh no! ହେ ପ୍ରଭୁ, ହେ ଜଗନ୍ନାଥ, हे श्री कृष्णा, ये क्या हुआ? इसका पेट खुसल गया, मेरा लेंगटी भी खुसल गया। Oh no! ତଲ୍ କେ ଦେଖ ରେ ଭକୁଆ, ତୋର୍ ପେଣ୍ଟ ଖୁସଲି ଗଲା ନା। Oh no! ଗଲୁ ନା। ଭୋକର। ଆଜ୍ଞା ମାନେ, ତମର ଗାଁକେ 2 ବଜେ ଆସଲା। ହେ ବନ୍ଧକେ ଗାଧି ଗଲା। ତାର ପେଟକେ କାଚରାର ହୁଡ଼ାନେ ଶୁଖେଇ ଦେଇଛେ। ଆମ୍ବୁଆ କରକରା ଶକୁଆ ବେଟୁଟାକେ ପିନ୍ଧି କରି ପଲେଇ ଆଇଛେ। ପାଗଲ କରା ରେ ହେ, ଫସେଇ ଦେଲା ରେ ହେ। ପାଗଲ କରା ରେ ହେ, ଫସେଇ ଦେଲା ରେ ହେ। ମତେ ତୋର ଗୋଲାପି, ହାୟ ତୋର ଗୋଲାପି, ହାୟ ତୋର ଗୋଲାପି ଚେହେରା। ଉଡ଼ି ବାପା! ସଖୀ ଲୋ। ବଥା ଲାଗି ଯାଏସି। ଏମାନଙ୍କୁ ଭଲ ହେଇଛି। କଣ କହିଲ? ଭଲ ହେଇଛି? ହଁ, ଭଲ ହେଇଛି। କିଛି ଭଲ ହେଇନି। ଆଜି ବାଜିବ। ନଗରା ବାଜିବ। ଗୁରୁ, ଶୀଘ୍ର ଆସନ୍ତୁ ଗୁରୁ, ଶୀଘ୍ର ଆସନ୍ତୁ। ହଁ ଗୁରୁ। କଣ ହେଲା ରେ? ଗୁରୁ! କଣ ହେଲା? ଏଇମାନଙ୍କୁ ଯେତେ ବୁଝେଇଲେ ବି ବୁଝୁନାହାନ୍ତି। ହଁ ଗୁରୁ। ରାଜକୁମାରୀ ମଣିକର୍ଣ୍ଣିକା ଟା ଏଇନେ ବି ଅବୁଝା ହେଇଗଲା। ହଁ ଗୁରୁ। ବାସ୍! ମୁଁ ବି ଦେଖିବି, ମୁଁ ବି ଦେଖିବି ରାଜକୁମାରୀ ମଣିକର୍ଣ୍ଣିକାଟା କେମିତି ବୁଝିବ। ଗୁରୁ! ସେ କାଇଦାଟା ତ ଯାକେ ସେନାପତିକୁ ବେଶ ଭଲ ଭାବରେ ଜଣା। ହଁ ଗୁରୁ। ତା ପୂର୍ବରୁ କଣ କହିବି, କଣ ନାଇଁ, ଶଳା, ମୁଁ ବି ଏତେ ଅବୁଝା ହେଇଗଲି। ଗୁରୁ! ଦୁଇ ପଟରେ ଦୁଇଟି ରାସ୍ତା। ଏଇ ଜଙ୍ଗଲର ଦୁଇ ପ୍ରାନ୍ତରେ ଦୁଇଟି ରାସ୍ତା ଅବତୀର୍ଣ୍ଣ। ହଁ ଗୁରୁ। ତାହେଲେ ତମେ ଦୁହେଁ ସେଇ ଜଙ୍ଗଲର ଦୁଇ ରାସ୍ତାରେ ଦୁହେଁ ଜଗି ରହ। ଗୁରୁ। ଯେପରିକି ବାହାରୁ ଭିତରକୁ କେହି ବି ନ ଆସନ୍ତି। ଠିକ ଅଛି ଗୁରୁ। ତେବେ ଡେରି କାହିଁକି? ଗୁରୁ। ଯାଅ ବେ। ଠିକ ଅଛି ଗୁରୁ। ଯାଅ। ରାଜକୁମାରୀ ମଣିକର୍ଣ୍ଣିକା। ସେନାପତି। ଶେଷ ଥର ପାଇଁ ପଚାରୁଛି, ତମେ ମୋ ପ୍ରସ୍ତାବରେ ରାଜି କି ନାଇଁ? ନାଇଁ। ରାଜକୁମାରୀ ମଣିକର୍ଣ୍ଣିକା, ତମେ ମଣିପୁର ରାଜ୍ୟର ରାଜକୁମାରୀ ଭାବି ଯେଉଁ ଗର୍ବ ଅନୁଭବ କରୁଛ,